ບາຍດີພີ່ນ້ອງ ພົບກັບຮັກລາວ Channel. ມື້ນີ້ສະເໜີເມນູປີ້ງປາເນາະ ປາຂຽບໄກ່ ແລ້ວກະແຈ່ວໜໍ່ໄມ້ສົ້ມ ມີຜັກກັນຈອງ ຜັກບຸ້ງ ໝາກແປບ ແລ້ວກະຍອດຜັກຊູພີ່ນ້ອງ. ມາ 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 ກິນເຂົ້າເຊົ້ານຳກັນພີ່ນ້ອງ ເຂົ້າເຊົ້າ ປີ້ງປາ ປາຂຽບໄກ່ພີ່ນ້ອງເອີຍ ແຊບຫຼາຍ ອາຫານບ້ານເຮົາ. ຕຳໜໍ່ໄມ້ສົ້ມ. ເອົາໃສ່ຈອງໃຫ້. ປາຂຽບໄກ່ ເຫັນຢູ່ບໍ່ເດ້ພີ່ນ້ອງ ໂຕໃໝ່ໆ ມັນໆ. ກີ້ ມາຄຸມໝໍ້ໃຫ້ພໍ່ໄດ້ໄໝ? ໂດຍ ຢູ່ໃສ? ໃນຕູ້ເຢັນ. ມັກສະໝໍ້ໃນຕູ້ເຢັນ ບໍ່ ມັກສະໝໍ້ຢູ່ລຸ່ມ ບໍ່ ໃນຕູ້ເຢັນ ຊ່ອງລຸ່ມນີ້ເນາະ. ເອີ ເອົາໜ່ວຍໜຶ່ງຕິລູກ. ໂອ້ ເບິດໜ່ວຍ. ໝາກສະໝໍ້ກໍມີ ອາຫານບ້ານເຮົາ. ມາ ມາ ມາ. ຊື້ປາວານນີ້ພີ່ນ້ອງ ຕະຫຼາດດາວເຮືອງ. ໂລໜຶ່ງ 20,000 ກີບ. ແຊບພີ່ນ້ອງເອີຍ. ຜັກກາດຈອງ ບາງຄົນກໍໄປປີ້ງໃສ່ໄຟ ຕຳແຈ່ວກໍໄດ້ ແຊບ ຄືເຫັດປວກ. ແບບ ອັນນີ້ປາອີ່ຫຍັງນີ້ ດຽວໜ້ອຍຜັກຊູ້. ແຊບຫຼາຍ. ກົດໄລກົດແຊໃຫ້ແດ່ເດີພີ່ນ້ອງເດີ ເພື່ອເປັນກຳລັງແຮງໃຈໃນການເຮັດຄລິບຕໍ່ໄປ. ໃໝ່ໆ ອາກາດຈ້ອງ ເກີດຢູ່ເບິ່ງ. ເຈົ້າກິນໄດ້ເດ້ລູກ. คุณผู้ชมคะ มีความคืบหน้าแล้วนะคะ หลังจากที่มีคลิปปรากฏออกมาค่ะ โชเฟอร์ขับรถแท็กซี่แต่งกายก็ไม่เหมาะสม ขับไปเนี่ยเหมือนกับจินตนาการว่าตัวເອງหลบอะไรบางอย่าง. ຕື່ນນີ້ຕິ. ມາເດີກິນເຂົ້າ. ໄປຊື້ປາ ພໍ່ໄປຊື້ປາມາ.